ଆଜି ଆମର ନବରଙ୍ଗପୁର ଜିଲ୍ଲା ସ୍ତରୀୟ ମଣ୍ଡେଇ 2025 ଆଜି ଧଡ୍ରା ଆମର ବଡ଼ାଗଡ଼ ଠାରେ ଅନୁଷ୍ଠିତ ଏହି ସଭାରେ ଉପସ୍ଥିତ ସମସ୍ତ ଅତିଥି ବନ୍ଧୁମାନେ, ମଞ୍ଚରେ କେତେ ଜଣ ଅଛନ୍ତି ଆଉ ମଞ୍ଚରେ ବି ବହୁତ ଲୋକ ପଳେଇଗଲେଣି, ଯେହେତୁ କିଛି ପରିମାଣରେ ଟିକେ ତ୍ରୁଟି ପରିଲକ୍ଷିତ ହେଲା ବୋଲି ସେମାନଙ୍କର ଅନୁଭବ ହେଲା। ମୁଁ ଆଶା କରିବି ଆଗାମୀ ଦିନରେ ଜିଲ୍ଲା ପ୍ରଶାସନ ଏଭଳି ତ୍ରୁଟି ପରିଲକ୍ଷିତ କରିବ ନାହିଁ, କାରଣ ଆମେ ସମସ୍ତଙ୍କୁ ନେଇକି ଚାଲିବା, ସମସ୍ତଙ୍କର ମନରେ କିଭଳି ଭାବରେ ଭାଇଚାରା ରହିବ, ସମସ୍ତେ କିଭଳି ଆମେ ଏକତା ରହିବା ଏବଂ ଆମର ସମସ୍ତଙ୍କର ଭିତରେ ଗୋଟେ ସାଙ୍ଗସାଥି ଭଳି ଆମେ କିଭଳି ଭାବରେ ଆମ ଭିତରେ ମନରେ ଭାବନା ଆଇବ, ସେଇଥିପାଇଁ ଆମେ ମଣ୍ଡେଇ କରିବାର ଲକ୍ଷ୍ୟ ଆମର ରହିଛି। ତେଣୁ ମୁଁ ଅନୁରୋଧ କରିବି ଜିଲ୍ଲା ପ୍ରଶାସନକୁ, ବ୍ଲକ ପ୍ରଶାସନକୁ, ଆଗାମୀ ଦିନରେ ଏଭଳି ତ୍ରୁଟି ନ କରନ୍ତୁ, ଯଦ୍ୱାରା କି ଆମ ସମସ୍ତଙ୍କ ଭିତରେ ଅସନ୍ତୋଷ ରହିବ ଏବଂ ଆମ ସମସ୍ତେ ପ୍ରତିନିଧି ବନ୍ଧୁମାନେ ସମସ୍ତେ ତଳେ ଚାଲିଗଲେ, ଚେୟାରମ୍ୟାନ୍ ମାନେ ଏବଂ ଅନ୍ୟ ବନ୍ଧୁମାନେ ସବୁ ପଳେଇଗଲେ, ଯେହେତୁ ସେମାନଙ୍କ ଟିକେ ତାଙ୍କର ଭାବନାରେ ଆଘାତ ଆସିଲା ବୋଲି ସେମାନେ ପରିଲକ୍ଷିତ କଲେ। କିନ୍ତୁ ମୁଁ ଆପଣମାନଙ୍କୁ ସମସ୍ତଙ୍କୁ ପୁଣି ଥରେ ଅନୁରୋଧ କରୁଛି, ଯଦି ଅଛନ୍ତି ସମସ୍ତେ ଆସନ୍ତୁ। ଯାହା ଭୁଲ ତ ହେଲା, ଆଗାମୀ ଦିନରେ କିଭଳି ଭୁଲ ନ ହେବ ତାକୁ ଆମେ ଚେଷ୍ଟା କରିବା। ଧନ୍ୟବାଦ। ମୁଁ ବେଶୀ ସମୟ ନେବି ନାହିଁ, ଯେହେତୁ ମୁଖ୍ୟ ଅତିଥି ବନ୍ଧୁମାନେ କହିଗଲା ପରେ ଅନେକ ଲୋକ ପ୍ରାୟ ସଭା ଶେଷ ହେଲା ବୋଲି ପଳେଇ ଯାଆନ୍ତି। ତେଣୁ ଅନେକାଂଶ ଲୋକ ପ୍ରାୟ 2ଟା ବି ହେଲାଣି, ଖାଇବା ସମୟ ହେଲାଣି, ତେଣୁ ପଳେଇ ଗଲେଣି। ତେଣୁ ଯେତେ ଜଣ ବି ଅଛନ୍ତି ତାଙ୍କ ଉଦ୍ଦେଶ୍ୟରେ ଗୋଟେ 2 ମିନିଟ୍ ମୁଁ ମୋର ବକ୍ତବ୍ୟ ପ୍ରଦାନ କରିବି। ବନ୍ଧୁଗଣ, ଆମ ନବରଙ୍ଗପୁର ଜିଲ୍ଲା ଜଡ଼ଦେ ତିଆରି ହେଲା ଯେତେବେଳେ, ଯେନ୍ଟା କି 1992 ମସିହାରେ ହେଲା। ନବରଙ୍ଗପୁର ଜିଲ୍ଲା କୋରାପୁଟ ଜିଲ୍ଲା ସାଙ୍ଗେ ଚାରିଟା ଜିଲ୍ଲା ଯେତେବେଳେ ହେଲା, ସେ ସମୟରେ ଯେତେବେଳେ ବିଜୁ ବାବୁ ଯେନ୍ ରହେଲା ମୁଖ୍ୟମନ୍ତ୍ରୀ, ସେ ସମୟରେ ଆମର ଜିଲ୍ଲାକେ ଜନ୍ମ ଦେଲା, ଯେନ୍ ଆଶା ଭରସା କରି ଜନ୍ମ ଦେଲା ଯେ ଆମର ନବରଙ୍ଗପୁର ଜିଲ୍ଲା ହେଲେ ଆମର ଲୋକମାନଙ୍କର ଯେତେ ସବୁ ଯେନ୍ ସୁବିଧା ଅସୁବିଧା କୋରାପୁଟ ଆମେ ଯାଇତେ ରଲୁ, ସେଟାକେ ଲଗେ ହେସି ବୋଲିକି ନବରଙ୍ଗପୁର ଜିଲ୍ଲା ଜନ୍ମ ହେଲା। ସେ ଦିନୁ ଏବେ ଯେତେବେଳେ ମଣ୍ଡେଇ ଆମର ଆରମ୍ଭ ହେଲା, ଠିକ 10 ବର୍ଷ ପରେ ମଣ୍ଡେଇ 2002 ମସିହାରେ ଆରମ୍ଭ ହେଲା। ମଣ୍ଡେଇ ଯେତେବେଳେ ଆରମ୍ଭ ହେଲା, ସେ ସମୟରେ ମିଶା ଏଇଠି ଆରମ୍ଭ ହେଲା ଏବଂ ଆଜି ମିଶା ଏଇଠି ଆରମ୍ଭ ହେଲା ଅଛି। ଏ ଯେନ୍ ଆରମ୍ଭ ହେଲା, ଯେନ୍ ବାବା ଭୈରବ, ବାବା ଚାଉରିଆ ଏବଂ ଆମର ମା ଦନ୍ତେଶ୍ୱରୀଠୁ ଆରମ୍ଭ କରିକିରି ମା ଭଣ୍ଡାରବେଣୀ, ମା ପେଣ୍ଡରାଣୀ, ସବୁ ଦେବାଦେବୀ ଯେତ୍କି ଆଛେ, 33 କୋଟି ଦେବାଦେବୀ ଆମର ଆଛେ, ସବୁକେ ପୂଜା କରିକିରି ଆମେ ମଣ୍ଡେଇ କରବାର ଆସିଅଛେ। ଆମର ମୂଳ ଲକ୍ଷ୍ୟ ଯେନ୍ଟା ସଂସ୍କୃତି, ଆମର ପରମ୍ପରା ଆଛେ, ତାକେ ଆମେ ବଞ୍ଚେଇ ରଖବାର ଉଦ୍ଦେଶ୍ୟ ଆସିଅଛେ ଏ ମଣ୍ଡେଇର କଥା। ନହେଲେ ତ ମଣ୍ଡି ଆସିଅଛେ, କୋଷାଗୁମ୍ଡା ମଣ୍ଡି ଆସିଅଛେ, ଧଡରା ମଣ୍ଡି ଆସିଅଛେ, ଡାବୁଗାଁ ମଣ୍ଡି ଆସିଅଛେ, ରାଇଘର ମଣ୍ଡି ଆସିଅଛେ। ଏଟା ମଣ୍ଡେଇ ହେବାଟା ଯେନ୍ ପ୍ରକାର ହେସିଅଛେ, ତାକ୍ ସି ଭଳିଆ କା। ଏଟା ଆମର ଯେନ୍ କି ସରକାରୀ ମଣ୍ଡି ଯେନ୍ କରାହେସିଅଛେ, ୟା ଦ୍ୱାରା ଆମର ଭିତରେ ଯେନ୍ କି କାଏଁ କାଏଁ ଯୋଜନା ମାନେ ଅଛେ ଜାଣବା ସାଙ୍ଗେ ସାଙ୍ଗେ ଆମର ଭିତରେ ଯେନ୍ଟା କି ଆରି ଉନ୍ନତି ହେକେ ପାରସି, ଦେବାଦେବୀକେ ଯେ ଉନ୍ନତି ହେକେ ପାରସି ଏବଂ ରାସ୍ତା ରୋଡ ସବୁ ଯେନ୍ଟା ଉନ୍ନତି ହେସି, ଲୋକର କଥା ଉନ୍ନତି ହେସି, ଏ ଚିନ୍ତା କଥା ହେବା କାଜେ ବୋଲି ଏ ମଣ୍ଡେଇ ଆରମ୍ଭ କରାଯାଇଥିଲା। ଆମର ଭିତରେ ଏକତା ରଖେ, ପ୍ରତିଭାର ଅନ୍ୱେଷଣ ବୋଲରୁ ଅଡ଼ିକି ଯେ ଯାର ଯାର ଯେନ୍ଟା ଯେନ୍ କଥା ଆଛେ, ଯେ ଖେଳରେ ହଉ, କୁଦରେ ହଉ, ଭଲିବଲ ହଉ, ଫୁଟବଲ ହଉ, କିମ୍ବା ଡ୍ୟାନ୍ସରେ ହଉ, ଗୀତ ଗାଇବାରେ ହଉ, ଯାର ଯେତ୍କି ଦକ୍ଷତା ଆଛେ ସେ କେନ୍ତି ଉପରକେ ଆସିକରି ସେମାନେ ବାହାରକେ ଯାଇକେ ପାରବାଏ, ସେ ଚିନ୍ତା କରାଯାଇକରି ଇଟା କରାଯାଇଥିଲା। ତେବେ ବନ୍ଧୁଗଣ, ଆଜି ଯେନ୍ଟା ଆମର ଯେନ୍ କି ପୋଡ଼ାଗଡ଼ ଥାନେ ଆପଣମାନେ ସବୁ ଦେଖବା ଯେ ପୋଡ଼ାଗଡ଼ ଥାନେ ନିଶ୍ଚିତ ଭାବରେ ସବୁ କିଛି ମାତ୍ରାରେ ଆମର ଉନ୍ନତି ହେଲା ଆଛେ, ଦେବାଦେବୀ ପୀଠ ଉନ୍ନତି ହେଲା ଆଛେ, ରାସ୍ତାଘାଟ କିଛି ଉନ୍ନତି ହେଲା ଆଛେ, ଆହୁରି ପୁଣି ଉନ୍ନତି ହେବା ପାଇଁ ଚେଷ୍ଟା ଚାଲଲା ଆଛେ। ନିଶ୍ଚିତ ଭାବରେ ଆମେ ସମସ୍ତେ ଚେଷ୍ଟା କରିକରି ଆମେ ଲଢ଼େଇ ଜାରି ରଖବାର ଅଛି। ସବୁ ଲୋକେ ଆମର ଯେମିତି କି ମା, ମାଟି, ମଣିଷ, ଏ ତିନିଟା ଜିନିଷ ମୁଖ୍ୟ ଜିନିଷ। ମାର କଥା କେବେ ପାସରକେ ନା ହେ, ମାଟିର କଥା କେବେ ପାସରକେ ନା ହେ, କିମ୍ବା ମଣିଷର କଥା କେବେ ପାସରକେ ନା ହେ। ତେଣୁ ମାର କେବେ ଋଣକେ ଆମେ ସୁଝକେ ନା ପାରୁ। ସେଭଳି ଆମର ଯେନ୍ ପୋଡ଼ାଗଡ଼ ମାଟିର, ଏ ମାଟି ଆମକୁ ଯେନ୍ ଆଶୀର୍ବାଦ କରି ପଠେଇଲା ଆଛେ, କେବେ ମିଶା ନବରଙ୍ଗପୁର ଜିଲ୍ଲାର ନାଁକେ ମୁଣ୍ଡକେ ତଳକୁ ଆମେ କରିକି ଦେବା ନାହିଁ, ମୁଣ୍ଡ ଟେକିକିରି ଚାଲଲା ପରେ କାମ କରି ଦେଖେଇବା ଆମେ ପ୍ରତିନିଧି ମାନେ। ଏଇ ଆମେ ଶପଥ ଆଜି ନେବାର ଦିନ ଆଇଲା ଆଛେ। ମନ୍ତ୍ରୀ ମାନେ ପଲାଲେ, କିନ୍ତୁ ଆମେ ଏଇ ଲୋକ ଆଛୁ, ସବୁ ଲୋକ ଜାଣବା କଥା, ଯିଏ ମିଶା କାମ କରବୁ, ମୁଣ୍ଡକେ ତଲେ ନାଇଁ, ମୁଣ୍ଡେ ଉପରେ କରି ଚାଲଲା ପରେ କାମ କରି ଦେଖାଇଲେ। ଏ ନବରଙ୍ଗପୁର ଜିଲ୍ଲାର ମାର ମୁଣ୍ଡ, ମାଟିର ମୁଣ୍ଡ, ମଣିଷର ମୁଣ୍ଡ ଟେକିକିରି ଚାଲଲା ପରେ କାମ ଆମେ କରିକି ଦେଖେଇବା, ଏଇ ଆଶା ଭରସା ମୋର ଅଛି। ଆମର ଦେଶିଆ ଭାଷା ତ ନାଇଁ ଅଛି, ମାଇଝିର କୋଷା ମୁନୁଷର ମେଷା ଏବଂ ସରକାରର ଭାଷା। ମାଇଝିର କୋଷା ରହିଲେ ମାନେ ସୁନ୍ଦର, ମୁନୁଷର ମେଷା ରହିଲେ ସୁନ୍ଦର। ଯାର ଯାର ମେଷ ନିଏ ଖରାପ ନା ବାବା, ମେଷ କାର କାର ଚାଚି ଦିଲେ ଭାଇ, ମେଷ ତ ଉଠିରେ ସିଆକା। ଆଇ ମୁଁ ବଲତେ ମୋର ମେଷା ନିଏ ନା ମୋକେ କାଇ ମାଖନା ମୁଆ ବଲଲା ବଲଲା ପୁରା କଥା ଆଇସି। ଏନ୍ତି ନାଇଁ। ମାଇଝିର କୋଷା ବୋଲେ ସୁନ୍ଦର, ମୁନୁଷର ମେଷା ରହିଲେ ବି ସୁନ୍ଦର, ଜନି ସରକାରର ଗୋଟେ ଭାଷା ରହିଲେ ବି ସୁନ୍ଦର। ଯେନ୍ଟା କହିଲୁ ବୋଲେ ଏଇଟା କରବାର ଅଛି ବୋଲେ, ତେବେ ଯାଇକରି ଇଟା ଆମର ଜିଲ୍ଲାର ଖାଇଲାର ଗୋଟେ ମାନ ମର୍ଯ୍ୟାଦା ରସି, ମାନ ସମ୍ମାନ ରସି। ତେଣୁ ଯିଏ ମିଶା ରସି, ସରକାର is a continue process। ସରକାର ସେ ସବୁ ଯାକ ଯେ ମିଶା ଆସ୍ତେ ରସି, ଯାଇତେ ରସି। କିନ୍ତୁ ଆମର ଇ ମୂଳର କଥା ଯେନ୍ କହିଲି, ମାର କଥା, ମାଟିର କଥା, ମଣିଷର କଥା, ଆମେ ଯଦି କରବୁ ବୋଲେ ନିଶ୍ଚିତ ଭାବରେ ଦିନେ ନା ଦିନେ ଆମେ ମରିଗଲେ ମିଶା ଆମର ନାଁ ଆଗକେ ରସି, ଏ କାମ ଭଳିଆ କରବାର ଅଛି ଆମେ। ତେଣୁ ମା ମନ, ବାପା ମନ, ଭାଇ ମନ, ଆମର ଦେଶିଆ ଭାଷା ତାନେ ଯେନ୍ଟା ଅଛି, ବାପକେ ବେଟା ବନେ, ବୁଆର ବେଟା ବନେ, ଘାଟର ବଇସା। ବୋଲେ ଯେଡ଼େ ବଡ଼ ଘାଟି ହେଲେ ମିଶା ଆମେ ବଇସା ହିସାବରେ କି ବୁଇନ ହିସାବରେ ଛେକେ ଦେବାର ଅଛି। ବୁଆର ଯେତିକି କାମ କରସି, ବେଟା ମିଶା ତାର ଦୁଇ ଗୁଣ କାମ କରବାର ଅଛି। ତେବେ ଇ ଭଳିଆ କାମ କରବା କଥା ବୋଲିକି ଆମେ ବର୍ତ୍ତମାନ ସରକାରକୁ ଅନୁରୋଧ କରବୁ ଅଛି, ଯେନ୍ ଯେନ୍ ଭାଷା ତମେ ଦେଲା ଆଗାମୀ ଦିନରେ କରିକିରି ଦେଖେବାକେ ପଡ଼ସି ଏବଂ ଜନସାଧାରଣଙ୍କର ଆତ୍ମାକେ ଜିଣବାକେ ପଡ଼ସି। ଇଟା ମୋର ଇ ଷ୍ଟେଜ ଥାନେ ଅନୁରୋଧ ଅଛି। ଏବଂ ମୁଇଁ ପୁରା ଭରସା ଅଛି, ମୋର ବିଶ୍ୱାସ ଅଛି, ଯଦି ନ ହେଲେ ଆଗାମୀ ଦିନରେ ଆପଣମାନେ ଯେନ୍ଟା କହିଲେ ନିଯୁକ୍ତି ମେଳା ଆମେ ସ୍ୱାଗତ କରବୁ ଅଛି, ଆଜି ନିଯୁକ୍ତି ମେଳା ହେସି ଅଛି। କିନ୍ତୁ ମୁଇଁ ଯୋଉ କହିରଲି ଗଲା ମଣ୍ଡେଇ ଥାନେ, ଜିଲ୍ଲା ସ୍ତରରେ ମଣ୍ଡେଇ ଥାନେ, ଆମର ଯେନ୍ ମୁଖ୍ୟମନ୍ତ୍ରୀ, ମାନ୍ୟବର ମୁଖ୍ୟମନ୍ତ୍ରୀ ଗୋଟେ ବଢ଼ିଆ ଲୋକ, ଆମର ଆଦିବାସୀ ଲୋକ, ତାକେ ସାଙ୍ଗିରଲୁ, ସରଳ ଲୋକ, ସାଙ୍ଗିରଲୁ ଯେ ଆମେ ଜିଲ୍ଲା ସ୍ତରୀୟ ନିଯୁକ୍ତି ଆମର କରବାର ଅଛି ବଲବାକେ, ସେ ନିଜେ ଡିକ୍ଲେୟାର କରଲେ ସେ ଜିଲ୍ଲା ସ୍ତରୀୟ ନିଯୁକ୍ତି ହେସି। ନିଶ୍ଚିତ ଭାବରେ ମୁଇଁ ଆଶାବାଦୀ, ଏବେ ମିଶା ମୋର ଜିଲ୍ଲାର ପିଲା, ମୋର ମାଟିର ପିଲା ଇତି ନିଯୁକ୍ତି ପାଇବାର ଅଛି, ତେବେ ଯାଇକି ସେଦିନ ମନୁଷ୍ୟର ଭାଷା, ଏ ସରକାରର ଭାଷା ପୂରଣ ହେଲା ବୋଲି ଜାଣିବି। ତେଣୁ ମୋର ପୁରା ଭରସା ଅଛି। ତେଣୁ ବନ୍ଧୁଗଣ, ଏଟା ସରକାରୀ ମଣ୍ଡିର ଉଦ୍ଦେଶ୍ୟ ହେଲା ଅଛି, ସରକାରୀ କାମ କାଇଁ କାଇଁଟା ହେସି ଅଛି ଜାଣବାର କଥା, ଏବଂ ଆମର ମଣ୍ଡି ଭିତରେ ଭାଇଚାରା ଏବଂ ଆମର ଭିତରେ ସମ୍ପର୍କ ରହିବା କଥା, ଜାଣବା କଥା। ମୁଇଁ ଆଉ ବେଶୀ ସମୟ ନେବି ନାଇଁ, ଯେହେତୁ ଆମର ସବୁ ଲୋକ ପଳେଇ ଗଲେ ଚେୟାରମ୍ୟାନ, ମୋର ମିଶା ମନ ଦୁଃଖ ନା କହି ବଲତେ ବି। ମୋକେ ସାଙ୍ଗା କେନା ସାଙ୍ଗି ଦିଆ, ତୁଇ ନା ସାଙ୍ଗଲେ ଖରାପ ବେଶୀ ବଲଲେ। ନହେଲେ ମୋକେ ମିଶା ସାଙ୍ଗବାକେ ଯେ ଅଧିକ ଇଚ୍ଛା ରଲା ଯେ, କିନ୍ତୁ ମନ ଦୁଃଖ ଲାଗଲା, ଆମର ଲୋକ ସବୁ ଲୋକ ନା ରଲେ, ଏ ଲୋକ କହିବାଟା ମିଶା ନାଇଁ ନା, ଆଇ ମିଶା ବନି ନା ରଲେ ସିନା, ଏଟା ସାଙ୍ଗ ସାଙ୍ଗଲା ବଲବେ। ତେଣୁ ମା ମାନେ, ବାପା ମାନେ, ତମର ଭିତରେ ଜନେ ମିଶା, ଯେତେବେଳେ ମିଶା ଆମର ପାଠକେ ଟିକେ ଅଧିକ ଆମେ ବେଶୀ ଭଲ ମଣିଷ ହେଲେ ବୋଲେ ଚାକିରି ବାକିରି କରବେ କି ନହେଲେ ସମାଜ ସେବା କରବେ, ଭଲ କରି ହେକେ ପାରବେ। ନହେଲେ ଦିନ ରଲା ଆମକେ ରୋଟି, କପଡ଼ା, ମକାନ, ଏଇ ତିନଟା ଜିନିଷ ଏବର ସରକାରକେ ମିଶା ଅନୁରୋଧ କରବୁ ଅଛି ଯେ ଆଗାମୀ ଦିନରେ ମିଶା ତମେ ସେଟାକେ କରବାକେ ପଡ଼ସି। ଆଜ୍ଞା, ଗୋଟେ ଉଦାହରଣ ଦେଇକିରି ମୋର ବକ୍ତବ୍ୟ ଶେଷ କରବି। ଆଶ୍ରମ ସ୍କୁଲ ଥାନେ ମୁଇଁ ପାଠ ପଢ଼ିଥିଲି। ସେତେବେଳେ ଆମେ ଯେତେବେଳେ 1990 ମସିହା ପୂର୍ବରୁ ଯେତେବେଳେ ପାଠ ପଢ଼ୁଥିଲୁ, ସେତେବେଳେ ଆଶ୍ରମ ସ୍କୁଲ ପାଠ ପଢ଼ିଲା ବେଳକୁ ବଡ଼ ହୀନସ୍ତା ହେଲା। ଆଶ୍ରମ ଜୀବନ ବଡ଼ ହୀନମାନ, ଖାଇବାକୁ ମିଳୁଛି ଡାଲି ପାଣି ସବୁଦିନ ବୋଲିକିରି ସେତେବେଳେ ଥିଲା ସେ ସମୟର କଥା। ଆଶ୍ରମ ଜୀବନ ବଡ଼ ହୀନମାନ, ଖାଇବାକୁ ମିଳୁଛି ଡାଲି ପାଣି ସବୁଦିନ। କିନ୍ତୁ ଏବେ ପରିବର୍ତ୍ତନ ହେଇଛି, ଗତ ସରକାରରେ ମଧ୍ୟ ପରିବର୍ତ୍ତନ ହେଇଛି। ଆଶ୍ରମ ଜୀବନ ବଡ଼ ସମ୍ମାନ, ଖାଇବାକୁ ମିଳୁଛି ଭଲ ସବୁଦିନ। ଦଉଛନ୍ତି ଯୋଉଥିଲେ ପ୍ରିୟ ନବୀନ, ଆଶା କରୁଛୁ ଦଉଥିବେ ପ୍ରିୟ ନବୀନ, ପ୍ରିୟ ମୋହନ ବୋଲିକି ମୁଁ ଭାବୁଛି। ମୋହନ ମିଶା ଦେବେ ବୋଲି ଭାବୁଛି, ନବୀନ ଦଉଥିଲେ। ତେଣୁ ଆଶା କରୁଛି ଆଗାମୀ ଦିନରେ ଏଟା ଗୋଟେ ଆମର ଭିତରେ ସମ୍ପର୍କ, ଆମର ଭିତରେ ଭାଇଚାରା, ଆମର ଭିତରେ ଉନ୍ନତି ଆସିଲେ ଭଲ ହବ। ଗାଁରେ ଏବେ ମଧ୍ୟ ଦୁଃଖର ସହ କହୁଛି, ଏବେ ମଧ୍ୟ ଆମକୁ ନଳକୂଅ ଦରକାର ହଉଛି ବୋଲି କମ୍ପ୍ଲେନ ଆସୁଛି। ଏବେ ମଧ୍ୟ ଆମେ 80 ବର୍ଷ ହେଲୁଣି ସ୍ୱାଧୀନତା ହେଇକରି, ଭାରତ ବର୍ଷ ସ୍ୱାଧୀନ ହେଇକରି 80 ବର୍ଷ ହେଲା। ଆମେ ଡକରା ହେଲା ବେ ସ୍ୱାଧୀନ ହେଇକରି, ଡକରା ଗୋଟେ 80 ବର୍ଷ ହେଲେ ଡକରା। 80 ବରଷ ହେଲା ବେ ସିନା ଆମେ ଏବେ ମିଶା କନ୍ତି ନଳଚୁଆ ନିଆଏ, ଏବେ ମିଶା କନ୍ତି ଘର ନିଆଏ, ଏବେ ମିଶା କନ୍ତାନେ ରାସ୍ତା ନିଆଏ। ଇଟା ଯେନ୍ ଚାଲଲା ଅଛି, କାଇଟା କାଜେ? ଡାବୁର ଅଭାବ ନିଆଏ, ଜନି ସରକାର ରହେଲେ ମିଶା ଡାବୁର ଅଭାବ ନିଆଏ। କିନ୍ତୁ ଆମକୁ ଜାଗ୍ରତ ହେବାକେ ପଡ଼ସି ଯେ ଆମର ଇଏ ଯେନ୍ ଜିନିଷ ଯାକ ମୌଳିକ ଜିନିଷ ଦରକାର ଅଛେ, ଏ ମଣ୍ଡେଇ ମାଧ୍ୟମରେ ଆମେ ସବୁ ଜାଣିକରି ଆମେ ସଚେତନ ହେବା ଦରକାର ଯେ ସରକାରକେ, ଜନପ୍ରତିନିଧିକେ ଏବଂ ଜନସାଧାରଣ ଏବଂ ଆମ ପ୍ରଶାସନିକ ଅଧିକାରୀ ସବୁ ମିଶିକରି ଯଦି କାମ ଠିକରେ କରବୁ ବୋଲେ ନିଶ୍ଚିତ ଭାବରେ ଆଗାମୀ ଦିନରେ ସମୃଦ୍ଧ ଓଡ଼ିଶା, ସମୃଦ୍ଧ ଭାରତବର୍ଷ ଏବଂ ବିଶ୍ୱଗୁରୁ ଭାରତବର୍ଷ, ବିଶ୍ୱଗୁରୁ ଓଡ଼ିଶା, ସମୃଦ୍ଧ ନବରଙ୍ଗପୁର ଜିଲ୍ଲା, ସ୍ୱାଭିମାନ ନବରଙ୍ଗପୁର ଜିଲ୍ଲା ଏବଂ ଏଠି ଗୁଟେ ଆମର ନବରଙ୍ଗପୁର ଜିଲ୍ଲାରେ ବିଭିନ୍ନ ସମସ୍ୟା ଯୋଉ ଅଛି ସମାଧାନ ହେଇପାରିବ। ତେଣୁ ବନ୍ଧୁଗଣ, ଆମେ ଏବେ ମଧ୍ୟ ମାଗୁଛୁ ଭିକ ମାଗିଲା ଭଳିଆ, ଏବେ ମଧ୍ୟ ଆମକୁ ଭିକ ମାଗିବାକୁ ପଡୁଛି ସ୍ୱାଧୀନ ହେଲା ପରେ ମଧ୍ୟ। ସ୍ୱାଧୀନ ଭାରତରେ ଆମର ଅଧିକାର, ସମ୍ବିଧାନ ଦେଇଛି ସମସ୍ତଙ୍କୁ ଅଧିକାର, ସମାନ ଅଧିକାର। ଆଦିବାସୀ ହଉ, ହରିଜନ ହଉ, ଗିରିଜନ ହଉ, ଜେନେରାଲ ହଉ, ଗରିବ ହଉ, ଧନୀ ହଉ, ବଞ୍ଚିବାର ଅଧିକାର ସମସ୍ତଙ୍କର ସମାନ, ସବୁ ଜିନିଷ ପାଇବା ସମସ୍ତଙ୍କର ସମାନ। ଏବେ ମଧ୍ୟ ଆମେ ସମାନ ସ୍ତରକୁ ନା ଆଇଲୁ ଅଛେ। କାଏଁ ଯେ ତାର କାରଣ ହେଲା ଆମକୁ ଆଗାମୀ ଦିନରେ ସଂଗ୍ରାମ ଦରକାର ଅଛେ, ଲଢ଼େଇ ଦରକାର ଅଛେ ଏବଂ ଆମେ ସମସ୍ତେ ଏକତ୍ରିତ ଭାବରେ ଲଢ଼େଇ କରିବା ଏବଂ ଆମର ହକକୁ ଆମେ ପାଇବା ବୋଲି ଆଶା କରୁଛି। ମୁଁ ଆଉ ବେଶୀ ସମୟ ନ ନେଇକରି ଆପଣମାନଙ୍କୁ ସମସ୍ତଙ୍କୁ ଧନ୍ୟବାଦ ଦଉଛି ଏବଂ ସମସ୍ତଙ୍କଠୁ ବିଦାୟ ନଉଛି। ଜୟ ହିନ୍ଦ, ନମସ୍କାର, ଜୁହାର।